ତିନ୍ ପ୍ରକାର ବାବା ରହୁଛନ୍। ଲୋକ୍ କହେସନ୍ ଯେ ବାବାମାନେ ହେଇକରି ମାହେଜି ଚୁରାସନ୍ ବୋଲି ଲୋକ୍ କହେସନ୍। କେନ୍ ଲୋକଟା ମାହେଜି ଚୁରେଇଥିଲା ଯେ ଆପଣମାନେ ଟିକେ ବୁଝନ୍। ସୂର୍ପନଖା ଗଲା, ଦଦା, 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 ଲକ୍ଷ୍ମଣ ମୋର୍ ନାକ୍‌କେ କାଟିଦେଲା ବଏଲା। ଲକ୍ଷ୍ମଣ ଯେତେବେଲେ ନାକ୍‌କେ କାଟିଦେଲା ବଏଲା, ରାବଣ ବଏଲା, ତୋର୍ ନାକ୍‌କେ କାଟିଦେଲା ଲକ୍ଷ୍ମଣ, ଆର୍ ରାମ ସୀତାକେ ଆନିକରି ଅଶୋକ ବନ ରହୁଛେ, ତାର୍ ମାହେଜିକେ ମୁଇଁ ବାବାଜୀ ବେଶ୍ ଧରିକରି ଯାଇକରି ମୁଇଁ ଚୁରେଇ ଆନୁଛେଁ ବଏନ୍, ତୁଇ ଚିନ୍ତା ନି କର ବଏଲା। ବାବାଜୀ ବେଶ୍ ଏନ୍ତା ଡ୍ରେସ୍ ଧଏଲା, ଆରୁ ମାୟା ମୃଗ ଯେତେବେଲେ ପଠେଇଦେଲା, ସୀତା ଦେଖିକରି ସୁବର୍ଣ୍ଣ ମକୁଟ ପିନ୍ଧିକରି ମୃଗ ଚରି ଚରି ସୀତାର୍ ବାହାରେ କିନ୍ଦିରି ଦେଲା କି ରାମକେ ବଏଲା, ଇ ମୃଗ ମତେ ମାରି ଆନିଦିଅ ବଏଲା। ଅସୁରମାନଙ୍କର ମାୟା ମହାମୁସ୍କିଲଟା। ଯେତେବେଲେ ରାମ ଧୁନ୍ ଧରିକରି ଗଲେ, ସୀତାର ଆଜ୍ଞା ପାଇକରି ମୃଗ ନର୍ଦ୍ଦି ନର୍ଦ୍ଦି ଜଙ୍ଗଲ ଉପରକେ ପଲାଲା। ଜଙ୍ଗଲ ଉପରକେ ଯେତେବେଲେ ପଲେଇ ଗଲା, ପଛେ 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 ଖେଦଲା, ରାମ ନି ପାଏଲେ। ରାମ ଯେତେବେଲେ ନି ପାଏଲେ, ଯେତେବେଲେ କେତେ ଦୂର ଗଲା, ମୃଗ ଦେଖାଦେଲା, ବିନ୍ଧି ଦେଲା ଶରକେ, ମୃଗ ହିଟି ପଲା। ମୃଗ ଯେତେବେଲେ ହିଟି ପଲା, ତ୍ରାହି ଲକ୍ଷ୍ମଣ, ତ୍ରାହି ଲକ୍ଷ୍ମଣ ଯେତେବେଲେ ବଏଲା, ସୀତାର୍ କାନେ ପଡ଼ିଗଲା। ଲକ୍ଷ୍ମଣକେ ବଏଲା, ସୀତା, ରାମକେ ବିପଦ ପଡ଼ିଗଲା, ତୁଇ ଯା। ଲକ୍ଷ୍ମଣ ବଏଲା, ମୁଇଁ ବଡ଼ ଭାଇର୍ କଥା କାଟିକରି ମୁଇଁ କେଭେ ବି ନି ଯାଏ ତମକୁ ଛାଡ଼ିକରି ବଏଲା। ଯେତେବେଲେ ଛାଡ଼ିକରି ନି ଯା ବଏଲା, ସୀତା ବଏଲା ଲକ୍ଷ୍ମଣକେ, ତୋର୍ ଦଦା ମଲେ ମତେ ରଖମି ବୋଲିକରି ଭାବୁଛୁ, ଆର୍ ତୁଇ ଏଡ଼େ ବିପଦ ପଡ଼ଲାନ ଆର୍ ନି ଯାଉଛୁ ବୋଲି ଯେତେବେଲେ କଟୁ ଭାଷା କହେଲା, ଲକ୍ଷ୍ମଣ ଏଚା କାଁ କରସି, ତାର୍ ମନକେ ଦୁଃଖ କଲାରୁ ଗଲା। ରାବଣ ତାକେ ଠକଉଛେ। ଯେତେବେଲେ ଲକ୍ଷ୍ମଣ ଗଲା, ମା ସୀତା ଦେବୀ, ମୁଇଁ ଗୁଟେ ବାବାଜୀ ଆଏ ମା, ମୁଇଁ 4 ଦିନ ହେଲାନ ନି ଖାଇବାର୍ ମା, ମୋର୍ ପେଟ୍ ଘିଚି ନଉଛେ ମା, ତୁଇ ମତେ ଯେନ୍ଟା ରଖିଛୁ ତୋର୍ ପୁଣ୍ୟ କୁଟରେ ଭୋଜନଟେ ଦେ। ଯେତେବେଲେ ବଏଲା, ସୀତା ମା ଫଲମୂଲ ଯାହା ଥିଲା ଆନିକରି ଥୁଇଦେଲା, ଆନି ଦିଅ ଖାଏବ ଗୋ ବଏଲା। ନି ହେଇପାରେ ମା ହେଟା, ତୁଇ ଥୁଇଦେଲେ, ତୋର୍ ହାତେ ଯଦି ବି ଦେବୁ, ମୁଇଁ ସେତେବେଲେ ଖାଏମି ବଏଲା। ତିନିଟା ଗାର୍ କାଟି ଦେଇଛନ୍, ରାବଣ ଏନ୍ତା କରି ଯାଉଛେ ଆରୁ ପା ପକାମି ଆର୍ ଘିଚି ଆନମି ଯେତେବେଲେ ବଲୁଛେ, ଧଙ୍ଗ ନୁ ଦୁଏ ଜଲି ଯାଉଛେ, ରାବଣ ଘୁଚି ହଉଛେ। ଦେଖଲା, ତିନିଟା ଗାର୍ ଡେଗି ନି ପାରଲା। ମା ସୀତା ଦେବୀ, 7 ଦିନ ହେଲାନ ମା, ମୋର୍ ପେଟ୍ ଘିଚି ନେଉଛେ ମା, ତୁଇ ମୋର୍ ଡାନ୍‌କେ ମୁଠେ ଆନି ଦେ ଗୋ ମା। ଯେତେବେଲେ ବଏଲା, ସେ ଗୁଲଗୁଲାକେ ସହି ନି ପାରଲା ଆରୁ ସେ ତିନି ଗାର୍ ଡେଗି କରି ମେଟେଇ ଦେଲା ଆରୁ ଧର ଗୋ ବଏଲା। ଯେତେବେଲେ ଧର ବଏଲା କଲାନ, ଆରୁ ସୀତାର୍ ହାତ୍‌କେ ଧରି ପକାଲାରୁ ବିମାନ ତିନ୍ ବସେଇ କରି ଗଦବାତ୍ ଉଡ଼େଇ ନେଇଗଲା। ଯେତେବେଲେ ଉଡ଼େଇ ନେଇଗଲା, ସେନୁ ଜଟା ପକ୍ଷୀ ଅଛେ ବାଟେ, ତୁଇ କାହିଁ ଯିବୁ ରେ ବଏଲା, ଡେନାକେ ଏନ୍ତା କରିଦେଲା, ଲଫରେଇ ଦେଲା କି ଲାଗିଗଲା ଯୁଦ୍ଧ କି ରଥଟା ପଡ଼ିଗଲା। ପଡ଼ିଗଲା କି ରାବଣ ସାଙ୍ଗେ ଲେଗିଗଲେ, ଲେଗିଗଲେ, ଲେଗିଗଲେ କି କୁଟି ଦେଲା ରାବଣ କେନ୍ତା ଢଙ୍ଗେ ଯେ ଡେନା ଛିଡ଼ିଗଲା। ଡେନା ଯେତେବେଲେ ଛିଡ଼ିଗଲା, ଗଦେଇ ହେଲା। ଗଦେଇ ହେଲା କି ଗୁଟେ ଗଳ୍ପ ସରିଗଲା।